ກາບສະບາຍດີພໍ່ແມ່ພີ່ນ້ອງ ສະບາຍດີສູ່ຄູ່ສູ່ຄົນ ສູ່ໝ່ອງສູ່ບ່ອນເດີ ຍິນດີຕ້ອນຮັບເຂົ້າສູ່ຊ່ອງແມ່ນ້ອງເດືອນເຊັ່ນເກົ່າເຊັ່ນເຄີຍພີ່ນ້ອງຈ້າ. ມື້ນີ້ເນາະ ມາແຈ້ງຂ່າວໃຫ້ FC ຟັງພີ່ນ້ອງ. ຫຼັງຈາກທີ່ມື້ກ່ອນເນາະ ລົງຄລິບໄປວ່າຍ້າຍທີ່ພັກ ກໍຄືຍ້າຍຈາກບ້ານຜູ້ຍິງພີ່ນ້ອງ ໄປຢູ່ຫໍພັກຜູ້ຊາຍເນາະ ເພາະວ່າຜູ້ຊາຍເພິ່ນກັບເບິດແລ້ວ ເຫຼືອສອງຄົນ. ເຈ້ເພິ່ນກໍເລີຍໃຫ້ຍ້າຍຈາກຫໍພັກຍິງໄປຢູ່ນຳຜູ້ຊາຍ ມັນຈັ່ງສະດວກໃນການທຳຄວາມສະອາດເກັບໃຫ້ເພິ່ນພີ່ນ້ອງເອີຍ. ຫຼັງຈາກ ຊິມາເລົ່າໃຫ້ຟັງເນາະ ຫຼັງຈາກທີ່ມື້ເຊົ້ານີ້ ມື້ວານນີ້ເຈ້ມາບອກວ່າມື້ນີ້ວັນທີຫຍັງວະ ລືມແລ້ວ ວັນທີ 19 ວັນທີ 19 ນີ້ ບິກບອສຊິໄປຮັບມາຢູ່ໝ່ອງໃໝ່ ເພາະວ່າຢູ່ໝ່ອງນຳເຈ້ນະ ມັນບໍ່ມີງານ ງານເບິດແລ້ວພີ່ນ້ອງ. ກໍເລີຍຍ້າຍຈາກຫໍພັກຜູ້ຍິງໄປຢູ່ໝ່ອງຜູ້ຊາຍຖ້າ. ແລ້ວບັດນີ້ມື້ນີ້ບິກບອສໄປຮັບ ໄປຮັບມາທີ່ພັກໃໝ່ພີ່ນ້ອງ ມາຮອດແລ້ວ. ອັນນີ້ເປັນດາດຟ້າ ແມ່ນ້ອງເດືອນຍ່າງຂຶ້ນມາເທິງດາດຟ້າ ເພິ່ນເຮັດເປັນບ່ອນຕາກຜ້າພີ່ນ້ອງ ບ່ອນຕາກຜ້າເທິງດາດຟ້າ. ແລ້ວກໍຊິມີເຮົາຢູ່ຂ້າງລ່າງໝ່ອງຕາກຜ້າ. ເປັນໃດພີ່ນ້ອງ ບັນຍາກາດສວຍສົດງົດງາມໄໝ? ນີ້ແຫຼະເກົາຫຼີພີ່ນ້ອງ ມາຮອດແລ້ວ ເກົາຫຼີທີ່ທຸກຄົນໃຝ່ຝັນຢາກມາພີ່ນ້ອງ. ໃຜກໍວ່າລາຍໄດ້ດີ ເງິນເດືອນດີເນາະ ມາເກົາຫຼີ ມາລອງເບິ່ງພີ່ນ້ອງຈ້າ. ກໍມີຫຼາຍຄູ່ຫຼາຍຄົນໄປຖາມ ບາງຄົນກໍວ່າຕົວະ ບໍ່ຢາກໃຫ້ມາ ບາງຄົນມາແລ້ວມັນຄືບໍ່ເປັນຄືເວົ້າ. ກໍແລ້ວແຕ່ດວງໃຜດວງມັນເນາະພີ່ນ້ອງ. ມາເບິ່ງພີ່ນ້ອງ ໃຜຢາກມາກໍໄດ້ ບາງຄົນກໍເຮັງ ບາງຄົນກໍເຈັ້ງ ກໍບໍ່ອຶດບໍ່ຢາກເນາະ. ບາງຄົນກໍບໍ່ຈຸບຮອດຄ່າລົດ ຄ່າເຄື່ອງບິນກັບ ບາງຄົນກໍບໍ່ຈຸບຮອດຄ່າໜີ້ບໍລິສັດພີ່ນ້ອງ ຜູ້ທີ່ກູ້ໜີ້ບໍລິສັດມາຄືຈັ່ງແມ່ນ້ອງເດືອນ. ບາງຄົນກໍໃຊ້ແຕ່ໜີ້ບໍລິສັດ ບໍ່ໄດ້ຮອດທຶນ ບໍ່ໄດ້ຮອດຄ່າແຮງ ມາຫາເງິນໃຫ້ບໍລິສັດກໍບໍ່ອຶດບໍ່ຢາກເນາະ ຄືຈັ່ງແມ່ນ້ອງເດືອນນີ້ແຫຼະ ບໍ່ໂຊກບໍ່ໝານນຳໝູ່ດອກພີ່ນ້ອງເອີຍ. ມາກໍໄດ້. ຫຼັງຈາກຍ້າຍທີ່ພັກມາ ຍ້າຍແລ້ວພີ່ນ້ອງ ອັນນີ້ໝ່ອງພັກໃໝ່ ທີ່ພັກໃໝ່ ໝ່ອງເກົ່ານະວ່າແອອັດແລ້ວພີ່ນ້ອງ. ມາເບິ່ງໝ່ອງໃໝ່ ປູ້ ອັດຖະຂັດແຮງພີ່ນ້ອງເອີຍ. ແມ່ນ້ອງເດືອນຊິລົງໄປຖ່າຍໃຫ້ເບິ່ງເນາະ. ຕອນນີ້ມາກະຄົນທີ່ຢູ່ນີ້ເຂົາໄປເຮັດງານພີ່ນ້ອງ ເພິ່ນເອົາມາປະໄວ້ໃຫ້ພາກັນຈັດແຈງຢູ່ເອງວ່າຊັ້ນ. ດຽວຊິລົງໄປເປີດໃຫ້ເບິ່ງ. ອັນຍອງຮາເຊໂຍ. ເປັນໃດເອື້ອຍ ທີ່ພັກໃໝ່ ເຊີໄພບໍ່? ເຊີໄພມາກ. ໃສກໍໄດ້ ຂໍແຕ່ມີງານ. ສາທຸ. ຂໍໃຫ້ມີງານ. ຂໍໃຫ້ມີງານເນາະເອື້ອຍ. Let's go. ດຽວຊິພາຣີວິວທີ່ພັກໃໝ່ພີ່ນ້ອງ. ອັນນີ້ເປັນທາງເຂົ້າບ້ານ ປຶບ ອັນນີ້ເປັນໜ້າບ້ານ ຊິເປັນຫ້ອງນ້ຳຜູ້ຊາຍນຳຈາ ອາບນ້ຳຢູ່ໜ້າບ້ານ ເພາະວ່າມັນຢູ່ຫຼາຍຄົນ. ເກີບພີ່ນ້ອງ ເບິ່ງແຕ່ເກີບ. ທາງເຂົ້າກໍຊິປະມານນີ້ ເຂົ້າມານີ້ປຶບ ປຶບ ປຶບ ໝ່ອງໄວ້ເກີບພີ່ນ້ອງເອີຍ. ອັນນີ້ເປັນບ່ອນນອນ ເຂົ້າມາກໍຊິເປັນຊົງນີ້ພີ່ນ້ອງ. ອັນນີ້ຄືຂອງໃໝ່ ຂອງອ້າຍສອງຄົນເຂົ້າມາ ອັນນັ້ນເປັນຂອງຄົນເກົ່າພີ່ນ້ອງ. ອັນນີ້ເປັນໝ່ອງນອນ ເພິ່ນບອກວ່ານຳຈາ ນຳຈານອນຢູ່ນີ້. ອັນມາຝັ່ງນີ້ ອັນນີ້ກໍເປັນຫ້ອງນອນນຳຈາ ອັນນີ້ເປັນຫ້ອງນ້ຳ ອັນນີ້ກໍຫ້ອງນອນນຳຈາພີ່ນ້ອງ. ນຳຈາຄືຜູ້ຊາຍ ເປີດປຶບປຶບເຂົ້າມາ. ອັນນີ້ເປັນຄົວພີ່ນ້ອງ ຢູ່ລວມກັນຄົວ. ຄົວກໍຖາມວ່າຊິເຮັດກັບເຂົ້າບ່ອນໃດ ອັນນີ້ພິຈາລະນາເອົາໃໝ່ຕອນຊິເຮັດ. ເຄື່ອງຂອງເຂົາເຈົ້າຂົນມາ ແຕ່ບໍ່ຮູ້ວ່າເຂົາເຈົ້ານະຫາກະມາ ຫຼືວ່າມາແຕ່ດົນແລ້ວ ຫຼືວ່າຈັ່ງໃດ ອັນນີ້ກໍຍັງບໍ່ຮູ້ ເພາະວ່າບໍ່ທັນເຫັນກັນພີ່ນ້ອງ. ປຶບປຶບເຂົ້າມາ ເອົ້າ ຜ້າເຊັດໂຕຊັ້ນຕິຍິງ ອັນນັ້ນຊັ້ນຄືໄປໄວ້ຢູ່ຫັ້ນ. ອັນນີ້ເຄື່ອງຂອງທາງເຂົ້າມາ ປຶບ. ອັນນີ້ບິກບອສບອກວ່າ ຈ້າ ໄດ້ ໄດ້ ຂ້າງລ່າງໄດ້ຢູ່. ອັນນີ້ເພິ່ນບອກວ່າ ຍໍຈາ ຮານາ ທູ ແຊັດ ໜຶ່ງ ສອງ ສາມ ພີ່ນ້ອງນອນຢູ່ຫັ້ນ ໜຶ່ງ ສອງ ສາມ ໜຶ່ງ ສອງ ລະສາມຄົນນັ້ນອີກ ເຂົາຊິກັບບ້ານແລ້ວ ລະໃຫ້ຊຸມເຮົານະມາຢູ່ບາດນີ້ ກະຊິຢູ່ລວມກັນເປັນຫ້າຄົນ ຢູ່ນີ້ມີສອງຄົນ ຢູ່ນັ້ນມີສາມຄົນ. ໂອ້ຍ ຫ້ອງນອນກະພີ່ນ້ອງເອີຍ ຈັກອີ່ຫຍັງດອກ ມາຍຸມາຍະຢູ່. ອັນນີ້ເປັນສະພາບຈິງພີ່ນ້ອງເອີຍ. ທີ່ຈິງອັນນີ້ຈັກເຂົາເຮັດອີ່ຫຍັງເນາະເຮີ້ຍ ຫ້ອງເກັບຂອງນີ້ເນາະ ມັນເປັນໂຊນ ມຶງດູພີ່ນ້ອງ ເປີດອອກມາ ຄິດວ່າເຮົາຊິໄວ້ຂອງຢູ່ໃສ ຊິຢູ່ຈັ່ງໃດ ງຶດຢູ່. ຢ່າມັນ ຈັກຍັງບໍ່ທັນຖາມ ຕ້ອງຖ້າເຂົາມາ ຕ້ອງຖາມວ່າເຄື່ອງຜູ້ໃດ. ໂຕຢາກເຮັດຈັ່ງໃດ ເອົາກະເປົາໄວ້ ຂອງຊັ້ນ ຊັ້ນກະເຮັດຈັ່ງຊັ້ນລະ ຊັ້ນຂົນເຄື່ອງຈາກເປົາບໍ່ ຊັ້ນກະເອົາໃສ່ ຈັກອີ່ຫຍັງ. ເອົານະ ຊິຖ້າຖາມໂຕນີ້. ອັນນີ້ນະຊິບ່ອນຕາກແພ ເຄື່ອງພີ່ນ້ອງເອີຍ ເສື້ອຜ້າ ຂອງກິນ ມາມ່າ ເຄື່ອງໄປໃສ່ທາງລຸ່ມນີ້ ຂອງເອື້ອຍວັນ ຂອງກັນ ຂອງໂຕ ອັນຖົງອັນນີ້ນະຂອງສັນເດ້ເນາະ ຂອງສັນ ພຸ້ນຂອງເທີ. ອໍ ຜູ້ຍິງສາມຄົນ ຊາຍສອງ. ຫຼັງຈາກຣີວິວຂ້າງໃນແລ້ວພີ່ນ້ອງ ອອກມາໜ້າບ້ານ ບ່ອນເຂົາເຈົ້າຕາກຜ້າຕາກແພ ຕາກຜ້າ. ຜູ້ຊາຍໜ້າຊິຫຼາຍຄົນຢູ່ແມ້ຢູ່ນີ້. ໂອ້ ຕາຍແລ້ວ ມາຢູ່ຊົມປູຊົມປຸຍກ່ອນ. ເຄື່ອງປູກເຂົາເຈົ້າ ໝາກພິກ. ເອື້ອຍ ຜູ້ຊາຍຈັກຄົນຢູ່ນີ້ເອື້ອຍ? ຜູ້ຊາຍຫຼາຍກວ່າຜູ້ຍິງ. ໂອ້ ຊາຍບໍ່ຕ້ອງຫ່ວງ. ໂອ້ ພໍແຮງເນາະ ບໍ່ວ່າແຫຼະ ມີແຕ່ພໍ່ລູກພໍ່ເມຍຫັ້ນລະມາ. ສາວສະຫວັນນະເຂດ ອັນ ມາເມື່ອວານນີ້ ມີແຕ່ສະຫວັນນະເຂດ. ເອົ້າເຮີ້ຍ ມີຜັກເສີມ ເຮີ້ຍ ມີຮອດຜັກແມ່ແງ່ ຜັກບົວລະພາ. ອັນນີ້ໄດ້ຈັກຄູ່ແລ້ວ? ອັນນີ້ອັນກະເພົາ ຫອມໜ້ອຍ ໂຫລະພາ. ເອົາຖົ່ວສຽນ ຖົ່ວສຽນກໍມີ. ປີບ ແມມ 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 ມະເຂືອ ໝາກພິກ ໝາກພິກກຸດຈູ. ແມມ ແມມ ຫົວສີໄຄ ໂອ້ຍ ປູກຫິມະຕົກກະຕາຍເບິດແລ້ວນີ້. ໝາກພິກກຸດຈູ ກຸດຈູ. ປາດໂທ້ ມະເຂືອ ຊ່ຳຊິຜັດ. ເຂົາເຈົ້າບໍ່ມັກກິນວ່າບ່ອນເຮົາຢູ່ ເພາະວ່າຈົນບໍ່ໂປ່ງຮູ້ ມະເຂືອເທດ. ເຂົາເຈົ້າປູກໝາກຖົ່ວສຽນ. ໝາກພິກ ເຂົາເຈົ້າຫຼົກຕົ້ນມັນມາປູກໄດ໋ນີ້. ໝາກພິກ ໂຫລະພາ. ຫາລວກມາມ່າ ເກັບໂຫລະພາກິນກັບ. ບໍ່ໄດ້ກິນເຂົ້າແຕ່ເຊົ້າພຸ້ນພີ່ນ້ອງເອີຍ ແມ່ນ້ອງເດືອນ. ອີ່ຫຍັງວະ ຜັກອີ່ຫຍັງ? ມິນຄິວ. ບໍ່ໄກກັບຕົວເມືອງປານໃດພີ່ນ້ອງ ເຂົາເຈົ້າວ່າໄປນີ້ໜ້ອຍໜຶ່ງກະມີມາດ ມີຮ້ານຄ້າ ມີທະນາຄານ. ມາຢູ່ນີ້ກະສາທຸ ຂໍໃຫ້ມີການມີງານພີ່ນ້ອງເອີຍ ລຸ້ນເອົາ. ມັນເປັນບ້ານຈັ່ງຊີ້ ຢູ່ຫຼາຍຄົນວ່າຊັ້ນ. ຜູ້ຊາຍນະສາມຫ້ອງ ຜູ້ຊາຍນະມີສອງຫ້ອງ ແລ້ວກໍຫ້ອງໂຖງກັບຫ້ອງຜູ້ຊາຍນອນ ຜູ້ຍິງນະຫ້ອງໂຊນດຽວ ກໍມີກອນລັອກ. ອັນນີ້ເປັນຫ້ອງນ້ຳ ຜູ້ຊາຍອາບຢູ່ນີ້ກໍໄດ້. ຜູ້ຍິງນີ້ຕ້ອງອາບຂ້າງໃນ ແມ່ນບໍ່? ອາດຊິແມ່ນແຫຼະ ອາບຢູ່ນີ້ກໍໄດ້. ໝາກອີ່ຫຍັງບໍ່ອັນນີ້ນະ? ເຂົາເອີ້ນໝາກອີ່ຫຍັງ? ນີ້ລາວແກ່ມາ. ເຂົ້າໄປເບິ່ງກ່ອນ. ເປັນໄດໂມ? ໂອເຄບໍ່? ໂອເຄຢູ່. ຢ້ານອົບພະຍົບ. ເອື້ອຍວ່າຂອງບໍ່ຕ້ອງເກັບອອກຫຼາຍເດີວ່າຊັ້ນ ບາງທີເພິ່ນໃຫ້ຊຸມເຈົ້າຍ້າຍອີກວ່າຊັ້ນ. ໂອ້ຍ ເຈົ້າຊິຍ້າຍຂ້ອຍດຸປານນັ້ນເນາະ. ແມ່ນ ຍ້າຍດຸເຄື່ອງມັນກໍຊິຫຼົ່ນໄປນຳເລີຍເນາະ ມັນກໍຊິຖິ້ມໄປບ່ອນລະໂຕສອງໂຕ ຊິໄປຫອບເກັບກະດອກກະເດຍ. ຂອງໃໝ່ກໍໄວ້ໃນຕູ້ຄືເກົ່າ ໄວ້ຖົງຕົວເກົ່າຄືເກົ່ານີ້ແຫຼະ ຂອງເຮົາຖືມາແຕ່ບ້ານ. ໂອ້ຍເນາະ. ຊັ້ນລະປວດຍ່ຽວໂພດເວົ້າມາ. ຫ້ອງນ້ຳຫັ້ນນະ ຊັກຜ້ານະ ປັ່ນປຶດໆໆຢູ່ນະ. ນີ້ແຫຼະພີ່ນ້ອງເອີຍ ສະພາບສະຖານະການກໍຊິປະມານນີ້ເນາະ. ເອົາພິຈາລະນາເອົານຳກັນພີ່ນ້ອງເອີຍ ຈະຢູ່ຈະເຊົາບໍ່ ກໍປະມານນີ້ລະ. ອີ່ຫຍັງ ຖົ່ວ ເຂົາເຈົ້າຄືບໍ່ເກັບຫວາ ຄືເຫຼືອງຮຸ່ງຢູ່. ຕົ້ນຖົ່ວ ເຂົາຕ້ອງຕັດເອົາບໍ່ນີ້? ງາມບໍ່ພີ່ນ້ອງ? ດຽວຊິຂຶ້ນເທິງດາດຟ້າ ຊິຖ່າຍໃຫ້ເບິ່ງບັນຍາກາດຮອບໆ ສວຍສົດງົດງາມນະ ບ້ານເຂົາສະອາດນະ. ເອື້ອຍຜູ້ລາວອັນມາພັກກ່ອນ ລໍກັບວັນທີ 23 ລາວບອກວ່າ ເຈົ້າບໍ່ແນ່ບໍ່ນອນດອກຊັ້ນ ຢູ່ນີ້ມັນເປັນໝ່ອງພັກຄົນບໍ່ມີງານ ດຽວລາວຫາຟາມໄດ້ ລາວກໍສົ່ງອອກຢູ່ ບໍ່ເກີນອາທິດໜຶ່ງ ລາວບໍ່ຕ້ອງເກັບຂອງອອກຫຼາຍວ່າຊັ້ນ. ບໍ່ເກັບອອກຫຼາຍຈັ່ງໃດຂ້ອຍມ້ຽນແລ້ວແຫຼະເອື້ອຍ. ບາງທີໄປເຮັດງານຍາມເຊົ້າຍາມແລງ ມັນບອກຊຸມເຈົ້າເກັບເຄື່ອງໄປເລີຍວ່າຊັ້ນ. ເອົ້າ ບໍ່ເກັບຈັ່ງໃດ ກໍຄືຊິເກັບໝູ່ເອົາໂລດນີ້ແຫຼ້ວ. ຂໍແຕ່ມີງານໃຫ້ເຮັດເນາະພີ່ນ້ອງ. ຂ້ອຍກໍມານັ່ງມານອນຢູ່. ໂອ້ຍ ພໍແຮງ. ຈື່ໄວ້ເດີ ຄັນໄປຊິມາ ຄັນວ່າເມືອເມືອງອັນຊັງຈູນີ້ ຢ່າມາເດັດຂາດ. ພໍສ່ຳນີ້ແຫຼະ ຊັງຈູ ເມືອງອະງຸ່ນ. ເມືອງຊັງຈູເປັນເມືອງອະງຸ່ນ. ອັນນັ້ນອີ່ຫຍັງອັນນັ້ນ? ງາເຂົາເຈົ້າບໍ່? ເຂົາເຈົ້າຕົ້ມໄວ້ ໝາກຖົ່ວບໍ່? ງາບໍ່? ເຂົາເຈົ້າປູກຂີງກໍມີ. ຜູ້ທາງຜູ້ເປັນຂີງ ຂີງກັບຜັກບົ່ວ ແລ້ວກໍຜັກກາດ ແລ້ວກໍຫົວອີ່ຫຍັງ ບິກຣູດບໍ່? ໂອ້ ເຂົ້າໄປນີ້ມັນເປັນຕົວເມືອງ ເປັນໃນເມືອງ. ຕາຍຫ່າ ກັບຄົງກັບເຂົ້າກໍບໍ່ໄດ້ຊື້ ກິນມາມ່າ. ໂອ້ຍ ລືມບອກອັນອ້າຍອັນນັ້ນ ຊື້ໄຂ່ມາໃຫ້. ກັບເຂົ້າກໍເບິດ. ເອົາລະພີ່ນ້ອງ ຄລິບນີ້ ຄລິບໜ້າພໍ້ກັນໃໝ່. ຝາກກົດໄລ ກົດແຊ ກົດຕິດຕາມຊ່ອງແມ່ນ້ອງເດືອນແດ່ເດີ. ຜິດພາດປະການໃດ ຂໍໂທດຂໍອະໄພ FC ທຸກທ່ານນະ. ພໍ້ກັນໃໝ່ຄລິບໜ້າພີ່ນ້ອງຈ້າ. ກາບສະບາຍດີ.